ຄ່ະ ກາບສະຫວັດດີເອັຟຊີທາງຊ່ອງຂອງສົງການນະຄະ. ມື້ນີ້ຈະພາມາຕາມແນວທາງຕຳລາວຂອງນ້າດວງຄ່ະ. ນ້າດວງ ຊົ່ວໂມງທີ່ຜ່ານມານະຄະ ຈັບຄູ່ບໍ່ເຂົ້າ ໃຫ້ 74 ອອກ 75 ພີ່ນ້ອງ. ມາແນມເບິ່ງເດີພີ່ນ້ອງ ຂຶ້ນແຕ້ມຄ່ະພີ່ນ້ອງ ຈະຂຶ້ນແຕ້ມລົງແຕ້ມນະຄະ. ນີ້ຄ່ະ 74 ອອກ 75 ແຕ່ວ່າເລກວິ່ງເພິ່ນບໍ່ຫຼຸດຄ່ະ ເລກວິ່ງເຂົ້ານະຄະ. ໃຫ້ 7 ກັບ 4 ເນັ້ນ 7 ພີ່ນ້ອງ ເຂົ້າຕົວເນັ້ນ ຖ້າຮູດກໍໄດ້ນະຄະ. ຈັບຄູ່ 74 ຄ່ະພີ່ນ້ອງ ອອກ 75 ເນາະ. ເອົາ ມື້ອື່ນວັນທີ 16 ນະຄະ ກໍລະກະດາຄົມ 69 ຕຳລາວກັບນ້າດວງອີກຄືເກົ່າ ຈະເປັນໂຕໃດ ເຮົາມາໄປຮັບຊົມຮັບຟັງກັນໄດ້ເລີຍຄ່ະ. ຢ່າເຜີຢ່າພາດເດີຄ່ະພີ່ນ້ອງ. ສະຫວັດດີຄ່ະ. ສະຫວັດດີຄ່ະ. ເຮັດແລ້ວໄປເນາະ? ເຮັດແລ້ວ. ອ້າວ 74 ແມ່ນເນາະ ແຕ່ເສຍດາຍເນາະ ຂຶ້ນ 75 ແມ່ນບໍ່? ເລກອອກ 9375 ບໍ່ຄະ? ຈ້າ. ມັນໄປຂຶ້ນແຕ້ມ ແຕ່ວ່າເລກວິ່ງເຂົ້າຢູ່ ກໍບໍ່ຫຼຸດດອກຄ່ະ. ເລກວິ່ງກໍໃຫ້ເພິ່ນໄປຮູດເອົາ ແລ້ວກໍເນັ້ນດ້ວຍ ບໍ່ແມ່ນຕິຄະ 7 ນີ້ ເນັ້ນດ້ວຍ. ເຂົ້າຕົວເນັ້ນຢູ່ນະຄະ ເຂົ້າຕົວເນັ້ນຢູ່ ບໍ່ໄດ້ຂາດເລີຍ ກະຍັງ ເລກວິ່ງຍັງເຂົ້າຢູ່ ກະເອົາຕໍ່ຄືເກົ່າລະຄ່ະ ເດີນຕໍ່ຄືເກົ່າລະ. ເສຍດາຍເນາະ. ມີ 92 ອອກ 93. ຄ່ະ. 74. ເອີ 92 ກໍມີ 74 ອອກ 75. ຄ່ະ 92 ກໍມີເນາະ. ໂອ້ ມັນຂຶ້ນແຕ້ມໝົດເລີຍຕົວນີ້ 92 ກໍຂຶ້ນ 93. ແຕ່ວ່າໄລ່ນັບຖືກຢູ່ເດ້ ຍັງວ່າ ແຕ່ວ່າມັນກໍ ຄັນເຂົ້າ ມັນເຂົ້າຕົງໆເລີຍເດນີ້. ຈ້າ. ເຂົ້າຫຼັກເລີຍເດນີ້. ເວລາມັນເຂົ້າ ມັນເຂົ້າຂອງ ຫຼັກມັນຖືກຢູ່ ຫຼັກ 7 ເປັນກະ 7 ຢູ່ 7 ກະຫຼັກ 10 ຢູ່ 9 ກະຢູ່ຫຼັກ 10 ເນາະ. ຈ້າ. ມັນມາຕົງຢູ່ ແຕ່ວ່າມັນຫັງບໍ່ເຂົ້າຕົງໃຫ້ເຮົາ ຄ່ະ. ເອົາໃໝ່ຄ່ະ ວິ່ງ ວິ່ງ 3 ກັບ 0 ຄ່ະ. 3 ກັບ 0 ຄ່ະ. ຈັບຄູ່ ຈັບຄູ່ 35 35 38 38 30 30 58 58 50 50 80 80 ຈ້າ. ເນັ້ນ 53 ກັບ 80. 53 ຫຼືວ່າ 35 ຄະ? 35 35 ເນາະ. ຈັ່ງວ່າ ຫຼືວ່າແອດຂຽນຜິດ ຫຼືຈັ່ງໃດຊັ້ນເນາະ ກັບ 80 ແມ່ນບໍ່ຄະ? ຈ້າ. ຂຽນ 80 ກໍຂຽນບໍ່ງາມລະທີນີ້ບັດນີ້ ຂຽນຈ້າ. ເນັ້ນ 3 ຄ່ະ. ເນັ້ນ 3 ໂອ້ ມື້ຄືນກໍ ຊົ່ວໂມງທີ່ຜ່ານມາກໍເຂົ້າຕົວເນັ້ນຢູ່. ເລກບໍ່ຫຼາຍຫາງ ຖືວ່າໃຫ້ເພິ່ນແນມເອົາເນາະ ມັນຂຶ້ນແຕ້ມລົງແຕ້ມເນາະ ເລກຂອງ ຈ້າ ນ້ານີ້. ເຖິງວ່າຊິລອງໄອ້ ສູດນີ້ມັນກໍເຂົ້າດີ ແມ່ນບໍ່? ກໍຕັ້ງແຕ່ສູດນີ້ ທີ່ຕາມມາ ຈ້ະ ມັນມີຫຼາຍສູດຢູ່ແມ່ນບໍ່ຄະ? ມັນມີແຕ່ຢ່າງລະຫົກຕົວຄ່ະ ແຕ່ວ່າຕົວນີ້ມັນບໍ່ຄ່ອຍເຂົ້າ ຄ່ະ ເອົາ ມັນຕື່ນສະໜາມຊື່ໆດອກຄ່ະ ດຽວມັນກໍເຂົ້າ ມັນເຂົ້າໃຫ້ເຮົາຢູ່ ມາງວດແລກກໍເດ ເຂົ້າງວດໜຶ່ງເນາະ ແມ່ນບໍ່? ຈັບຄູ່ມາບັດນີ້ ເຂົ້າ ມັນກໍເຂົ້າຕົງ ເຂົ້າຕົງເລີຍແໝ ຄົນກໍຈົນຊອດພຸ້ນແຫຼ້ວ ຄົນກໍໂທມາວ່າຊັ້ນ ໂອ້ຍ ວ່າຊັ້ນດອກ ບັດ ກໍເຂົ້າມາ ບຸນກໍເຂົ້າມາ ໜຶ່ງ ສອງ ສາມ ສີ່ ຫ້າ ຫົກ ຫົກງວດແລ້ວ ມາຫຼຸດ ປາດໂທ້ ເຂົ້າຫົກງວດ ກໍເລີຍເຫັນ ແນມເຫັນວ່າມັນເຂົ້າ ກໍເລີຍຈັ່ງໂທມາບອກແມ່ນບໍ່ຄະ? ຈ້ະ ເອົາ ບັດນີ້ກະຄາເທື່ອມັນຫຼຸດແລ້ວ ກະອາທິດນີ້ກະເບິ່ງນະຄະ ວ່າມັນຈະເຂົ້າບໍ່ ເຮົາກະຕາມໄປເລື້ອຍໆລະ ເພາະວ່າເລກວິ່ງເຮົາບໍ່ຫຼຸດຢູ່ຄ່ະ. ມື້ນີ້ມີສາມຕົວບໍ່ຄະ? ສາມຕົວກໍ 835 835 880 880 ແມ່ນບໍ່ຄະ? ຈ້ະ 880 ວ່າໝັ້ນໃຈແລ້ວ ມັນຢູ່ອອກໄປຈັກຊັ້ນ ມັນກະໜີກັນບໍ່ຫຼາຍ ເພາະວ່າເຮົາເສຍດາຍ ຄັນມາມັນຊິມາເທິງບົນເທິງລ່າງເລີຍຕົວນີ້ ຈ້ະ ໂອ້ ມື້ອື່ນຊິບໍ່ມາຢູ່ບໍ່? ກັບເລກ ມາແລ້ວ ກັບເລກໄທເຮົານີ້ ອັນໃດຊິເປັນອັນໃດເນາະ? ມັນສາມາດໄປໄທໄດ້ບໍ່ຄະ ມື້ອື່ນນີ້? ໄທຄືໄທຫັ້ນ ຕິ? ເລກສາມໂຕນີ້ເນັ້ນບໍ່ຄະ? ເອົາ 835 ລະກັນ ຄ່ະ ເລກໄທກໍຄືເກົ່າຄ່ະ ບໍ່ໄດ້ປ່ຽນ ບໍ່ໄດ້ວ່າມີໂຄ້ງສຸດທ້າຍເນາະຄ່ະ ບໍ່ຈ້ະ ເຮັດແລ້ວແລ້ວເລີຍ ແຕ່ວ່າເລກວິ່ງບໍ່ວິດ ເອີຍ ເລກວິ່ງບໍ່ຫຼຸດກະໂອເຄ ໂອເຄຄ່ະ ໂອເຄຄ່ະ ໂອເຄ ຄ່ະ ໃຫ້ໂຊກໃຫ້ໝານມື້ອື່ນ ຄ່ະ ທັງບົນທັງລ່າງນີ້ເນາະ ຄ່ະ ໃກ້ແລ້ວ ໃກ້ແລ້ວ ມື້ນີ້ກໍກຽມໄດ້ບົນໄດ້ລ່າງ ຂຶ້ນແຕ້ມເອົາພີ່ນ້ອງ ຂຶ້ນແຕ້ມລົງແຕ້ມເອົາເດີຄ່ະພີ່ນ້ອງ ເລກເພິ່ນບໍ່ຫຼາຍຫາງ ໂຕລະ 5 ບາດ 10 ບາດ ກໍບໍ່ໝົດຫຼາຍເນາະ ກັບໄປ ແຕ່ວ່າຄັນເຂົ້າກໍເຂົ້າຕົງເນາະ ຄື 02 ນະ ມັກທີ່ເລກວ່າຕົງ ນີ້ 74 ນີ້ ມັນກໍເລກຫຼັກ ມັນກໍຕົງແລ້ວນະ 92 ນີ້ກໍຕົງແລ້ວ ແຕ່ມັນຂຶ້ນແຕ້ມ ມາຕົງໆໃຫ້ແນ່ນອນເລີຍ ເອົາຄ່ະ ມັນຕ້ອງມີອີກຄ່ະ ຢ່າເຜີຢ່າພາດເດີຄ່ະ FC ກໍເດີ ຢ່າເຜີຢ່າພາດນະຄະ ຫຼິ້ນໄປ ຫາຄ່າຂະໜົມ ວ່າຊັ້ນກໍວິ່ງຮູດເອົາ ກໍຂໍຂອບຄຸນນ້າເດີຄ່ະ ທີ່ໃຫ້ແນວທາງຄ່ະ ເຮັງໆ ປັງໆ ລ່ຳໆ ລວຍໆ ໄປນຳກັນຄ່ະ ມື້ອື່ນ ຄ່ະ ສະຫວັດດີຄ່ະ ສະຫວັດດີຄ່ະ. ພີ່ນ້ອງ ເບິ່ງແດ່ ເບິ່ງແດ່ ເພິ່ນຈັບໃຫ້ແໝ 74 ບໍ່ແມ່ນມີແຕ່ 74 92 ໃກ້ໆກັນພີ່ນ້ອງ 74 ກໍຂຶ້ນໄປ 75 92 ກໍຂຶ້ນໄປ 93 ອອກ 93 ໃຫ້ວ່າຄັນແມ່ນເຂົ້າກໍຄືເຂົ້າບົນລ່າງເລີຍ ແຕ່ວ່າທີ່ບໍ່ຜິດຫວັງຄືເລກວິ່ງເພິ່ນ ໃຫ້ 7 ກໍມາ 7 ເລີຍຄ່ະພີ່ນ້ອງ ເອົາໄປຮູດເອົາເດີຄ່ະ ນີ້ກໍຄືທີ່ຊົ່ວໂມງທີ່ຜ່ານມານະຄະ ມື້ອື່ນວັນທີ 16 ກໍລະກະດາຄົມ 69 ຕຳລາວໜ້າດວງ ຄ່ະພີ່ນ້ອງ. ແຄປໜ້າຈໍຄ່ະ. ເນັ້ນໆ 3580 ມີແຄ່ຫົກຫາງຄືເກົ່າ. ຕົວວິ່ງເພິ່ນເນັ້ນສາມ ເພິ່ນເນັ້ນເຈັດ ກະມາເຈັດຢູ່ເດີຄ່ະ. ເລກສາມຕົວ 835 880 ເນັ້ນທີ່ 835 ຄ່ະພີ່ນ້ອງ. ເອົາ ຄ່ະ ເອົາ ຂໍໃຫ້ໂຊກໃຫ້ໝານກັບຕຳລາວຂອງໜ້າດວງນະຄະ. ມື້ອື່ນປະຊັນກັນກັບລັດຖະບານໄທ, ແຕ່ວ່າໜ້າດວງກໍວ່າ ລັດຖະບານໄທກໍເປັນລັດຖະບານໄທ, ຕຳລາວກໍເປັນຂອງຕຳລາວພີ່ນ້ອງ. ເອົາ ຂໍໃຫ້ໄດ້ໂຊກຂອງລັດຖະບານໄທ ແລ້ວກໍເອົາໂຊກຂະໜົມລາວເດີພີ່ນ້ອງ ກັບຕຳລາວຕໍ່ນະຄະ. ໂຊກໆ ໝານໆ ຄ່ະ. ສະຫວັດດີຄ່ະ.